ሰኒ ወዕላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤርትርያ ዮም 19 ፌብርዋሪ 2026 ቱ። ሰዓት 8 ጋብለ ናይ እለ ሰዓት አክባር ቀበት ዐድ ወካርጅ ለትቀደም ቱ ከማይዱ በረስ አክባር ግን አስተብዴ። መጅልስ አቅሊም ምግብ 24 ርቱብ እጅትምዑ ሰርገላ። ዲብ እስትብዳልየት መርጀዕየት ገሉጅ ለልዐዲ ሕማማት ሐን መራቀበት እግል ልግበእ ልትከደም ሀላ። ዲብ ለትፈናተያ ድወል ለነብሮ ኤሪትርይን ዐመልየት ፈንቅል ዘክረው። ምን አክባር ካርጅ፣ ርኢስ ዶናልድ ትራምፕ ዲብ ኢራን ምስዳር ዐስከርየት ከም ነስብ ድግማን ሐዘራ። እትሓድ ኦሮበይ መስኩበት እቅትሳድ ጀረ ዲቡ ከም ህላ ስሎቫክያ ሐበረት። ወሩስያ ወአሜሪካ ሐሽም እቅትሳድ እግል አቂመ ከም አተፈቀያ ተሐበራ። አርእስ አክባር ታብዑ ጸናሕኩም፣ ዲብ ተፋሲል አክባር ግንትዐዴ። መጅልስ አቅሊም ምግብ ጽዋርና እግል መጋብሀት ወዐማር እበ ትብል ስቅራት፣ እት ዮም 18 ፌብርዋሪ 24 ርቱብ እጅትምዑ ሰርገላ። ተፋሲል እለ ከበር ምን ሳልሕ እድሪስ ገማ እግል ልትቀደም ቱ። መስኡል መጅልስ አሰይድ አብርሃም ሰመሬ እት ለአስመዐ ከሊመት፣ መጃል መጃል ለገብእ ወራታት እብ መጆብ ሀደፍ ሓድረት ሓለት እግል ልግባእ ሰበት ወጅብ፣ አንፋር መጅልስ እትሊ መጃል እሊ እብ ፈዛዐት እግል ልሻርኮ ክም ወጅብ ሸርሐ። ዲብለ መናሰባት፣ ልጃን እቅትሳድ ዐማር፣ ከደማት እጅትማዕየት፣ ዓዳት ወለመድ፣ ከምሰልሁመ ቃኑን ወንዛም፣ ምን 23 እጅትማዕ ወሐር ለሸቀያሁ ወራታተን ተቃሪር እብ ፋይሕ ቀደመያ። መሻርከት ሐቆላ ሕበር ሀድገው፣ ነዳፈት መዲነት ለለአከርብ ሓላት መራቀበት እግል ትግበእ እግሉ፣ መሐገዝ ከደማት መዋሰላት ሙጅተማዕ ሐል እግል ልግበእ እግሉ፣ ለትደበያ ቀነብያት አሳስያይ አሳናይ እንዴ ገብአ እግለን ከደማት ከም ለሀይባ እግል ልግበእ እግል ልትከደም፣ ዲብ ሒን ከረም ደቢእ ፈኛቱራታት ሐል እግል ልግበእ እሉ አትፋቀደው። መጅልስ ዲብ ደንጎባ ወቅታይ መሐገዝ ሸዐብ ለለርሄ በርናምጃት አውለውየት እግል ልትሀየቡ፣ ብቅዕ ድሩስ እግል አትሓያስ ዕላቀት ሱላስየት እግል ትተርድ፣ አሰናይ ጽርግያታት እግል ልግባእ፣ ወመምረሕ በዐል መዝ መዋሰላት ምድር ለኬደየ ዐረብያት ምስዳር እግል ትትነሰእ ዲበን፣ ከምሰልሁመ መአሰሳት ከደማት እጅትማዕየት እግል ልስነ ለለትሐዘ ዐፍሽ ሐል እግል ልግበእ እሉ ለልብል ፊናታት ሓለፋ። መመቅረሓይ ሽቁል እዳረት አቅሊም ምግብ አሰይድ ዘሪት ተወልደብርሃን፣ በርናምጅ ሰነት 2026 እብ ለከስስ እግል መጅልስ ለቀደመዩ ሸርሕ፣ ወራታት ሕፍዘት ማይ ወትርበት እብ ለትወቀለት እግል ልትከደም ዲቡ፣ እብ ክጡጥ ለልትሀየብ ማይ እግል ልትወሳዕ እግል ልትከደም፣ ዲብ አርበዕ ድጌ ከዛናት እግል ልትበኔ ለለትሐዜ ወራታት ወመዳሊት እግል ልግባእ፣ መትአታታይ ጣቀት ጸሓይ ዲብ ዐማር መስኖ፣ ከምሰልሁመ ሕፍዘት ማይ ወትርበት ወካፊ አሽታል እግል ልዳሌ፣ ምን ለእንቡት ለህላ አግደ በርናምጃት ከምቱ ሸርሐ። ሐምደካ ሳልሕ እድሪስ ገማ። ዲብ ብዕድ ከበር ምን ንትዐዴ፣ ዲብ እስብዳልየት መርጅዕየት ገሉጅ መጥመጦርለ ለልትሀየብ ንዙም ከደማት ሕክምና ለኢልዐዴ ሕማማት ሐን መራቀበት እግል ልግበእ እህትማም እንዴ ተሀየበዩ ልትከደም ዲቡ ከምሰል ህለ ተሐበረ። ዶክቶር ነቢል ዮሱፍ እተ ቀደመየ ሐብሬ፣ ዲብለ መአሰሳት ኩሉ አሳስያይ ከደማት ሕክምና ሰበት ተሀየባ ሱካን ለትወቀለ ሕክምና እግል ልርከቦ ለዐለ እግሎም ተዐብ ከም ነቅሰ እንዴ ሐበረ፣ ለኢልዐዴ ሕማማት ለልአተልየ ብቆት ለጸንሕ ድርት ፈዛዐት እግል ትትወቀል፣ አብሳር ዳወዮት ወዳፍዖት እግል ልስበቅ ለልትሐመድ በርናምጃት ከምሰል ገብአ አብርሃ። ሕማም ስከሪ፣ ውቁል ጭቅጥ ደም ወብዕዳም ለኢልዐዱ ሕማማት ንዛም መታብዐት ከምሰል ገብአ ወሕር ደውየት ከምሰል ተሀየበ ዶክቶር ነቢል ዲብ ለሐብር፣ ፈሀም ሙጅተማዕ ዲብ አግቡይ ዳፍዖት ለኢልዐዱ ሕማማት ሕድድት ሰበት ጸንሐት ዐደድ ሐማይም ወጅንስ ለኢልዐዱ ሕማማት ምን እሊ እሙር ለህለ ወለዐል እግል ልግበእ ሰበት ቀድር እብ ትሉሉይ ከም ልትከደም ዲቡ አፍሀማ። መዋጥኒን እብ ጀሀቶም ለገብአ እግሎም መታብዐት ወለረክቦ ሕር ከደማት ሕክምና፣ ሕማሞም እንዴ ተአመረው እንዴ ራቀበው ሐያት ንዝምት እግል ለምርሖ ከምሰል ቀድረው እንዴ ሐበረው፣ ዲብለ እስብዳልየት መርጀዕየት ገብእ ለህለ ወሱክ አዳም ወሙምተለካት ዲበ ለልትሀየብ ከደማት ተቅይር ወእብ ጃንብ ለመጽእ ከምሰል ህላ ወተቅይር ለመጽእ ከምሰል ህላ ሸርሐው። ዲብ ለትፈናተያ ድወል ለነብሮ ኤሪትርይን ዝክረት ዐመልየት ፈንቅል ዐየደው። አዜማ ተፋሲል እለ ከበር ምን መንሱር ዑስማን እግል ልትቀደም ቱ። ኤሪትርይን ስካን ብሪጣንያ፣ ጀርመን፣ ስካንዲኔቭያ፣ ቀጠር ወአሜሪካ፣ ፈራሰት ፈንቅል ወርስ አግማም እብላ ትብል ስቅራት 36ይት ሰነት ዝክረት ዐመልየት ፈንቅል እብ ሐበን ዘከረዋ። ኤሪትሪን ስካን ብሪጣንያ እት ዮም 14 ፌብርዋሪ ዲብ መዲነት ለንደን እትላ ወደዋ ዝክረት መስኡል ቅደይ ሸዐብ ወጃልያት አሰይድ ተወልደ ዮሃንስ እትላ አስመዐያ ከሊመት፣ ዐመልየት ፈንቅል ፈራሰት ወመትሰባል ሸዐብ ወምናድል ለአከደት ባብ ሕርየት ለከስተት ክምሰልሁማ ሰውረትና እብ ደረጀት እድንያ እንትባህ ክም ትረክብ ለወዴት ክም ዐለት ሸርሐ። እለ እበ ትሸብህ ዲብ ጀርመን መዳይን ፍራንክፈርት፣ ኑርንበርግ፣ ቡፐርታል፣ ሙንሽን፣ ፉልዳ፣ ሃምቡርግ፣ ማንሃይም፣ ሽቱትጋርት ወድወል ብዕዳት ዲባ ገብአት ዝክረት፣ መስኡል ቅደይ ሸዐብ ወጃልያት አሰይድ ጠዓመ ሀይሌ፣ ፈንቅል እት ክል ሰነት እግል ዝክረት ሌጣ እንዴ ኢገብእ ለትትዘከር ለዐመልየት ለአከደቱ ምስትንክር ወፈራሰት እቡ ዲብ ንትሐበን፣ ጥውርት ኤረትርያ እግል ነአድምን ቆና ለእንጀድድ እታ መናሰበት ክምተ አብርሃ። ጃልየት ኤረትርዪን ስካን ቀጠር እት ዮም 14 ፌብርዋሪ ዲብ አደውሓ እትላ ነዘመቱ ዝክረት፣ ሰፊር ኤረትርያ አሰይድ ዐሊ እብራሂም እትላ አስመዐያ ከሊመት፣ ዐመልየት ፈንቅል ዐውተ ንዳልና ለበሸረት ክምተ እንደ ሸርሐ፣ እሊ ተእሪክ ዲብ አጅያል ዲብ ልትወራረስ እግል ልስበቅ ዶር ኩሉ እግል ልትወቀል ክም ወጅብ አፍሀማ። እምበል እሊ፣ ዲብ ስቶክሆልም፣ ዩቶበሪ፣ ስካራቦሪ፣ ኡሩብሩ ወያቪለቦሪ ስዊድን፣ ኦስሎ፣ ስታቫንገር፣ ክርስቲያንሳንድ፣ የሳይም ወድዋራ ኖርወይ፣ ክምሰልሁማ ኦርሁስ ዴንማርክ ወሄልንስኪ ፊንላንድ፣ ዐመልየት ፈንቅል እብ ሕሽመት ክም ዘከረት ምን ለባካት ለበጽሐተነ ሐብሬ አፍሀመት። እምበል እሊ፣ ዲብ አሜሪካ ኤሪትሪን ስካን ደንቨር፣ ኮሎራዶ ወላስ ቬጋስ ነቫዳ እብ ተረቶም፣ ገለዶም እግል ዐውቴ በራምጅ ወጠን እንደ ጀድዶ፣ 36ይት ሰነት ዝክረት ዐመልየት ፈንቅል እብ ሕሽመት ዐየደው። ሹክረን መንሱር ዑስማን። ሰዋልፍ ወጠን እብ ዓመት ዓዳት ወፈራሰት ወመሰባል ህዬ እብ ፍንቱይ ዲብ አጅያል እብ ዋጅብ እግል ልትዐዴ ወእግል ልትወሰቅ ወልትደገም ከምሰል ወጅብ እት ዮም 17 ወ18 ፌብርዋሪ ዲብ ሐጋዝ ወዐድ ተክሌዛን እግለ ገብአ ዕፈ ዓዳት ወፈን ለትቀደመ ዲቡ አትፋዝዖት ገብአ። ለእብ መፎድየት ዓዳት ወርያደት ለትነዘመ በርናምጅ ሙደራእ ሙዴርያት፣ አንፋር ቅስም ዓዳት ወርያደት፣ ወካይል መጅልስ ወጀብሀት፣ ሙደረእ ደዋዬሕ ወዐባይ ዐድ፣ ሜርሐት ደያናት፣ ከምሰልሁማ ሸቃለ መአሰሳት ሕኩመት ወደረሰ ሻረከው። ሙዲር ዓም ቅስም ዓዳት ወርያደት እቅሊም ዐንሰበ ሰይድ ስራጅ ሐጂ ዲብ አስመዐያ ከሊመት፣ እብ ወክድ ወክድ ወእብ መርሐለት መርሐለት ለገብእ ምስትንክር ወፈራሰት እርትርይን እብ እስትዕማር ለገብአ ጀራይም ወኤማን እርትርይን ታሪካይ አካናት ለለትዐጅብ ሕካያት እብ ዋጅብ እንደ ትወሰቀ፣ እብ ለትፈናተ አብሳር ዲብ አጅያል ከም ልትዐዴ እግል ልግበእ ወቅት ለጠልቡ ወሐዞት ውቅል ለቡ ከምቱ አብርሃ። ታሪክ ዳገመ ምን ገብእ ወምን ልትወሰቅ ሌጠ ዲብ አጅያል ከም ልትዐዴ ለሸርሐ አትፋዝዖት ዓዳት ለወደ ፈናን ሳሙኤል ገብረ አዶናይ ለልሐብን ታሪክነ ወዓዳትና ዲብ አጅያል እግል ልትዐዴ ኩሉ ጀሃት ሙጅተመዕ ዶሩ እግል ልወቅል አትፋቀዳ። ሙሽተሪከት ዲባ እግሉ ቀደመው ረአይ ለዕፈ ፈን ጽበጥ በርናምጅ ጻንሕ እግሎም ለዐለ ፈሀም ወረአይ ከም ወቀለ እንዴ ሸርሐው ዝያድ እግል ልትከደም ዲቡ ትፋነው። ለበርናምጅ ዲብ ብዕዳት ሙዴርያትመ እግል ልግበእ ከምሰልቱ እሙር ህላ። ዲብ ሙዴርየት ግንዳዕ ብቅዕ ወራታት ደሪስ ወአድረሶት እግል ልተረድ ወፍገሪት ደረሳ እግል አትሓያስ ለአመመ ህድግ እት ዮም 16 ፌብርዋሪ ገብአ። መስኡል መዳርስ ለሙዴርያት ኡስታዝ ሱሌማን መሕሙድ እተ ቀደመዮ ሸረሕ ሓለት መድረሰት ወደረሳ እግል አመሮት ከምሰልሁማ ለጀረ መጋብሀት ወመሕገዝ እንደ ተአመረ ሐል እግል ልግበእ ለአመመ ህድግ ከምቱ እንዴ ሐበረ ዶር መሻረከት ጀሃት እግል ትትወቀል ፋና። ወራታት ደሪስ ወአድረሶት እግል አደቃብ አፍካር ሰኒ ለቀደመት ወኪለት ፈርዕ ተዕሊም እቅሊም ቅብለት በሐር ቀየሕ ሰይደ አምነ ሳልሕ፣ ፍገሪት ደረሳ ዲብለ ተትሐዘ ደረጀት ሰበት ኢበጽሐት ዕላቀት ሱላስየት እንደ ተረደት እግል ሔሳ ብቅዕ ወመጃገረት እግል ልትከደም ተሐሰበት። ሙሽተሪከት እብ ህድግ ሐቆላ ወደው ሓለት ዲብ ኢመትሐሳር ለተርፋ ወለልአትካርሞ ከምሰልሁመ ህዳይ ስነት አዳም ለኢበጽሐየ አንሳት መታብዐት ወጂበት እግል ትግበእ እሉ፣ አተርዶት ናዲ ወተእሂል ሙደርሲን እግል ልትከደም ዲቡ፣ ከምሰልሁመ መናበረት ስብክ ወስግም ዲብ መድረሰት መሻክል ከልቅ ሰበት ህሌት ሐል እግል ልግበእ እግሉ ለልብል ረአይ ወፊናታት ቀደመው። መመቅረሓይ ሽቁል እዳረት ሙዴርየት ግንዳዕ አሰይድ የሐይሽ ገብረስላሴ ተቀደመየ ከሊመት ናይ መከለሲ፣ ፍገሪት ደረሳ እግል ተትሓየስ ለገብእ እጅትማዓት ፍገሪት ትትረከብ ምኑ ሰበት ህሌት እብ ገበይ ንዝምት እግል ልትከደም ዲቡ ትፋና። ዲብ ሙዴርየት ግንዳዕ ምን ረውደት አስክ ካልኢት ደረጀት ለሀለያ 19,500 ደረሳይ ለልትከበተ 36 መድረሰት ህለያ። እብ ጀህት ብዕደት ዲብ ሙዴርየት ግንዳዕ ዐዋዲ ዴራይ እግል ልስረ እስረት እብ ዓመት ክሽቦ ህዳይ ስነት አዳም ለኢበጽሐያ ወነወኮት ዐንቀር እብ ፍንቱይ ለረከዘት ፋዝዖት ምን ዮም 5 እስክ ዮም 9 ፌብርዋሪ ዲብ 17 እዳረት ዳሕየት ክምሰል ገብአ ወኪል ኤሪን ሐበራ። አስክ ለታብዑ ጸናሕኩም አክባር ቀበት ዐድ ቱ፣ ሐቆ ለመትዐደይቲ ዲብ አክባር ካርጅ። መርሐበ ብኩም እብ ድግማን ዲብ አክባር ካርጅ ግንትዐዴ። ርኢስ ዶናልድ ትራምፕ ዲብ ኢራን ምስዳር ዐስከርየት ከምሰል ነስእ እት ዮም 18 ፌብርዋሪ እብ ድግማን ሐዘራ። እለ ሐዘር ሐዲስ ወካይል ክልኤ ለደውለት ቤንያይ ከም ዐለ ለሸርሐው ህድግ ዲብ ስዌስራ ሐቆለ ወደዉ ቱ ለጀራ። ርኢስ ዶናልድ ትራምፕ ኢራን ዲብ ናይ ነወውየት በርናምጃታ እበ ከስስ ዲብ መደት ሐጫር ዲብ ወፋቅ ኢበጽሐት ምን ገብእ ምስዳር ትርድት ከምሰል ልትነሰእ ዲበ ሸርሐ። ቀደም እለ ጣኢራት ለትረፈዕ መርከብ ገዛፍ ናይ ሐርብ ለከምከመት ወሕደት አስክ ምስል ኢራን ለለትሓድድ በሐር ናድእ ከምሰል ዐለ ለሐበረ ርኢስ ትራምፕ እብ ተውሳክ ወሕደት ከምሰል ነድእ ህዬ ቀረረ። ገሌ ምን ውቁላም ሰብ መዝ አሜሪካ ለመልጨት ሐብሬ ከምሰል ለነሽረቱ ለህጁም ዲበ መጽእ ሰነብት እግል ልግባእ ከምሰል ቀድር ልትጌመም። ናይ ነወውየት በርናምጃታ ህድግ ከም ኢትቀድሙ ለሐበረት ኢራን እብ ጀሀት ዲበ ለጀረ ምንለ ለቀድር መሻክል ዐስከርየት እግል ትጋብህ ተድሪብ ከድም ከምሰል ህሌት ልትሐበር ህላ። እሊ ክእነ ዲብ እንቱ ኢራን ወሩስያ ዮም 19 ፌብርዋሪ ዲብ በሐር ዑማን ናይ ሕበር ተድሪብ ሕበር ቅወት በሐር ከምሰል ወደያ ህዬ ለልትአመር ቱ። እትሓድ ኦሮባ ዲብ ታሪኩ ለትኬለመ ኢመስኩበት እቅትሳድ ጃሪ ዲቡ ከምሰል ህላ ስሎቫክያ ሐበረት። ካጤ ዐገል ሜርሒት አሳስ ሓለት ከምሰልቱ ለሸርሐ ርኢስ ውዘራእ ስሎቫክያ ሮበርት ድወል አዕዳእ መሻክል ሐል እግል ልርከበ ናይ ሕበር ምስዳር ነስአ ከምሰል ህለየ አፍሀማ። እትሓድ እብ ቀድየት ሐርብ ዩክሬን እት ረአስ ሩስየ ለትወድዩ ለህለ መነዕ ናያ እግለ ናይ ከርስ መሕገዙ ዝያድ ከምሰል ኬለመዩ ልትሐበር። እትሓድ ኦሮባ ዝቤ ኢጠቢዐታይ ጋዝ ሩስያ እስክ ሰነት 2027 እብ ተማሙ እግል ለአብጥሩ ስታት ዋዲ ከምሰል ህለ ዲብ ለአምር ለምስዳር ምን እንትሓር እንደ ፈንተ ከም ኢልርእያ ለርኢስ እብ ተውሳክ ሐበራ። ለዐባ ናይ ጠቢዐታይ ጋዝ ጠለባተን ምን ሩስያ ረክባሁ ለጸንሐየ ብዝሓት ድወል ኦሮባ ሐቆ መትአንባት ሐርብ ዩክሬን ለዐደድ ከምሰል ሀጎጋ ልትአመር። እብ ሰበብ እሊ ህዬ እትሓድ ኦሮባ እተ ሐልፋ ሰለስ ሰነት ዝያድ 1.3 ትሪልዮን ዩሮ ከሳር እቅትሳድ ከምሰል ጀረ ዲቡ ተቃሪር ለአፍህሞ። ናይ ደንጎበ ኸበር። ሩስያ ወአሜሪካ ዕላቀተን እግል አትሓይሳ ለከድም ናይ ሕበር ሐሽም እቅትሳድ እግል ለቂመ ከምሰል አተፈቀያ ወዚር ካርጅየት ሰርገ ላቭሮቭ ሐበራ። ለእትፋቅ መጥመጦርለት ዮም 17 ወ18 ፌብርዋሪ ዲብ ቀድየት ዩክሬን ዲብ መዲነት ጅኔቫ ስዊስራ ለወደያሁ ህድግ ወካይል ከምሰል ተሐበራ ወዚር ላቭሮቭ እብ ተውሳክ ሐበራ። ለቄሞት ሐሸም ሐበር ክልኢተን ለደውለት ዕላቀት ዲብ በዲራ እግል ልብለስ ወድያሁ ለህለየ ጅሁድ ዲብሎማሲ መትቀዳም ኢጃቢ ለርአ ከምሰል ህላ ልትሐበር ህላ። ርኢስ ቭላድሚር ፑቲን ወርኢስ ዶናልድ ትራምፕ ዲብ ክፍለት ወሬሕ አጎስት 2025 ዲብ አላስካ አሜሪካ እተ ወደዉ ህድግ ዕላቀት ድወሎም ዲብ ኩሉ ጀዋንቡ ዲበ ዐለቱ እግል ልብለሶ ዲብ መፋሀመት ከምሰል በጽሐው ህዬ ለልዘከር ቱ። ሩስያ ወአሜሪካ ሐርብ ዩክሬን እብ ሰላም እግል ለአክትም ለአንበተያሁ ናይ ሕበር ምስዳር መትቀዳም ኢጃቢ ለርአ ከምሰል ህላማ እት ለሐብሮ ጻንሐም ህለው። አርእስ አክባር እንደ ደገምነ እግል ንሳረሕ ምንኩም። መጅልስ እቅሊም ምግብ 24ይ ርቱብ እጅትምዑ ሰርገላ። ዲብ እስብዳልየት ሙጅተማዕ ገሉጅ ለኢለዐዴ ሕማማት ሐን መራቀበት እግል ልግበእ ልትከደም ህላ። ዲብ ለትፈናተየ ድወል ለነብሮ ኤሪትርይን ዐመልየት ፈንቅል ዘከረው። ርኢስ ዶናልድ ትራምፕ ዲብ ኢራን ምስዳር ዐስከርየት ከም ነስእ እብ ድግማን ሐዘራ። እትሓድ ኦሮበ መስኩበት እቅትሳድ ጃሪ ዲቡ ከም ህላ ስሎቫክያ ሐበረት። ሩስያ ወአሜሪካ ሐሽም እቅትሳድ እግል ለአቂመ ከም አተፈቀያ ተሐበራ። እግለ መታብዐትኩም ዲብ ሐምድ እግል ዮም ምሴት ዱሉይ ለዐለ አክባር ቀበት ዐድ ወካርጅ ዲብ እለ ታምም ህላ። እብ ጀህቼ እግል እሳረሕ ምንኩም ቱ ምስል ለተሌ በርናምጅነ ምሴት ኬር ወበርከት።